ཇོ་ཁྱོད་ཀྱིས་མ་གོས་སྐུ་མདོག་དཀར། རྫོགས་སངས་རྒྱས་ཀྱི་སྐུ་ལ་བརྒྱན། ཐུགས་རྗེ་ཅན་གྱིས་འགྲོ་ལ་གཟིགས། སྤྱན་རས་གཟིགས་ལ་ཕྱག་འཚལ་ལོ། དེ་ནི་དེ་རིང་ང་ཏང་ཟངས་དཀར་པ་དུ་ནི་ནང་ལ་ཨི་འཛོམས་ར་ཆེན་མོའི་ནང་ལ་མ་ཧཱ་ས་བྷའི་ནང་ལ་ཐུགས་ས་མཛད་མཁན་ནི་ཟངས་དཀར་སྟོད་ཨ་ཤོ་ནི་ཏང་སེ་ཤམ་ཟང་ལ་ཧ་ན་མུ་རེ་ཡང་ཤམ་ཟང་ལ་ཧ་ན་མུ་རེ་ཏང་སེ་དཀར་ཇེ་སེན་མཚམས་མེ་ལུང་ནག་ཤུན་ཤ་དེ་ནི་ཡང་གཞུང་ནི་དེ་རིང་ཨི་ཀ་ཐུགས་ས་མཛད་མཁན་ནི་དེ་ནི་ཉེ་ཞ་མི་མང་གྲོང་རེ་མི་རེ་ཚང་མ་ལ་ཚང་མའི་ནང་ང་ལ་དེ་ནི་ང་སྐལ་བཟང་དབང་རྒྱལ་ག་རི་མཆོག་ནི་སྙིང་ཐག་པ་ནི་ཐུགས་རྗེ་ཆེ། ཡང་ཚང་མ་འཇུ་ཞུ་ཡོད། འཇུ་ལེ། དེ་ནི་དེ་རིང་ངི་ང་ཏང་ཅིབ་གེསྚ་ཤྲི་ཨ་ཤོག་ཀོལ་ཇི། དེ་ན་ཙོགས་སེ་ང་ཏང་བྷ་ར་ཏི་ཡ་ཇན་ཏཱ་པར་ཊི་ལ་དྭགས་ཀྱི་ཁྲི་པ་པྲེ་སི་ཌེནྚ་སྐུ་ཞབས་བསྟན་འཛིན་ཕུན་ཚོགས་སྐུ་མདུན། དེ་ན་ཙོགས་སེ་ཁོང་ན་སྐྱོད་མཁན་ནི་ང་ཏང་ཀ་དབང་ལྡན་སྐུ་མདུན། ཡང་མཉམ་པོ་མཉམ་པོ་ཟངས་དཀར་རི་ཉམ་ཆུང་ངལ་བ་ཅན་ལ་རོགས་རམ་མཛད་དེ་གནང་ཡོང་མཁན། ཡང་ཟངས་དཀར་བྷ་ར་ཏི་ཡ་ཇན་ཏཱ་པར་ཊི་ཁྲི་པ་སྐུ་ཞབས་བསྟན་འཛིན་ལག་པ་སྐུ་མདུན། ཡང་དེ་རིང་ཨི་ཀ་སྐྱོད་མཁན་ནི་ཟངས་དཀར་ཉམ་ཆུང་ངལ་བ་ཅན་ནི་ཟངས་དཀར་སྒམ་ཡུལ་ལས་བདག་ཡོད་མཁན་ནི་ང་ལ་ང་རང་མཉམ་པོ་ཀོང་རེས་ན་ཡོད་མཁན་ནི་ཉེ་ཞ་གྲོང་རེ་མི་རེ་སུ་ས་ནི་ནི་ཏང་སེ་ཤི་ལ་ཕུ་ནི་ཏང་སེ་ཧ་ན་མུར་སུ་པ་པ་དུམ་ཀོན་སི་ཊི་ཅུ་ཨེན་སི་ཡང་ན་པ་དུམ་བོ་ལོག་གི་དེ་ནི་ང་རང་མཉམ་པོ་ཨི་ཀ་སྐྱོད་མཁན་ནི་དེ་ནི་ཉེ་ཞ་མི་མང་ཚང་མ་ལ་དམིགས་བསལ་ལས་ལག་གཉིས་ཐལ་མོ་སྦྱར་ཏེ་སྙིང་ཐག་པ་ནི་ཐུགས་རྗེ་ཆེ་ཞུ་ཡིན། ཡང་འཇུ་ཞུ་ཡིན། ཐུགས་རྗེ་ཆེ་དེ་ཕི་ཞུ་ཡིན། ཅི་ཞུ་ན་ནམ་ནམ་ཟངས་དཀར་ལ་དགོས་འདོད་ཡོད། སྐྱིད་ཤོད་ཨ་པེ་ག་ར་སྐལ་བཟང་དབང་རྒྱལ་ལ་དགོས་འདོད་ཡོད། ཉེ་ཞ་ཚང་མས་བརྒྱ་ཆ་100ནང་ནས་མང་བས་དེ་ནི་ཕྱོགས་སྐྱོར་སལ་ཏེ་རང་སྐྱོང་ཚོགས་པ་ཀར་གིལ་ལི་ནང་ང་དེ་ག་ལ་དེ་ནི་ང་ཏང་དང་མཉམ་པོ་འགྲན་ཡ་ཡོད་མཁན་ཨེན་སི་ནང་ལ་དག་ས་ཁོང་བཞུགས་སེ་ཡོད། འོ་350སང་མང་བས་རྒྱ་གར་རི་ཇན་ཌ་བཏགས་ཏེ་ཡོད་ན་དེ་ནི་ཉེ་ཞ་མི་མང་ཚང་མས་གཅིག་སྒྲིལ་མཛད་དེ་ཡུལ་ལི་ཡར་རྒྱས་སི་ཕི་གཅིག་སྒྲིལ་མཛད་དེ་2013མའི་ནང་ལ་ཉེ་ཞ་མ་མཐར་སྐྱེལ་མཛད་དེ་ཀར་གིལ་ལ་ཀ་ལ་མཛད། ཡང་རང་སྐྱོང་ཚོགས་པ་ཀར་གིལ་ལི་ནང་ལ་ཀར་བ་ལ་ས་བྷའི་ལི་ཌར་ཤིབ་བི་ནང་ལ་ཀོང་རེས་སི་ཀོན་སི་ལར་རི་ཚུལ་ལ་ཕྱག་ལས་ཅོ་ཅེས་སི་ཟངས་དཀར་རི་མི་མང་མ་ཚད་པའི་ལ་དྭགས་སི་ཀར་གིལ་ལི་གྲོང་གསེབ་གྲོང་གསེབ་སྒང་ཡུལ་སྒམ་ཡུལ་ལི་ནང་ང་མི་མང་ཚང་མ་ལ་ཅོ་ཅེས་སི་སྐབས་པོ་ཟངས་དཀར་རི་མི་མང་ཚང་མས་ཉེ་ཞ་ཚང་མས་སལ་ཏེ་ཕི་མ་ཐུགས་རྗེ་ཆེ། ཨིན་ནའང་དག་ས་ཁོང་མི་ཞུ་ཙོགས་སེ་དེ་རིང་ཨི་ཀ་སྐྱོད་མཁན་ནི་ཉེ་ཞ་མི་མང་ཚང་མ་སེལ་ཙོགས་སེ་ཀ་ཟུག་ཕྱག་ལས་གང་ཤེས་ཅིག་ཡུལ་ལི་དོན་ལ་ཨིན་འགྲོ། རང་གི་ཅ་ན་རི་ཕིང་སྟེ་ཉེ་ཞའི་ཡུལ་ལ་མཛད་དེ་ཡོད། ཁྲ་ཞིང་ཁྲའོ་ང་ཏང་ཀ་ཡུལ་ལ་སྐྱོད་ན། ཨིན་ནའང་དེ་ནི་ང་ཏི་ཀར་གིལ་ལི་ནང་ལ་དབུ་སྐྱོང་གུན་ལ་དེ་ནི་དེ་གུན་པ་སན་མ་ཡོང་ཅི་ཞུ་ན་ཀར་གིལ་ལི་ཨེན་སི་ཨིན་འགྲོ། ཡ་ཀར་གིལ་ལི་དང་དེ་རིང་ཀོང་རེས་པ་ཨིན་འགྲོ། དེ་ནི་ཏུ་ཟུག་ཟངས་དཀར་རི་ནང་ལ་བདེ་ཞིག་ཡོད། ད་དེ་ལ་དེ་ནི་ང་ཏང་ཟངས་དཀར་རི་ཉེ་ཞ་ཚང་མ་ཐུགས་ཀྱིས་ནོག། ཧུན་དེ་ཞུ་ནོག། ང་ཏང་ཧུན་མེ་དེ་ཧུན་མེ་ཚོགས་པ། དེ་རིང་དེ་ཧུན་མེ་ཚོགས་པའི་རྒྱལ་པོ་ལ་ཧུན་མེ་རྒྱལ་པོ་ལ་དེ་ནི་ཁ་ཉན་ཏེ་ཀ་ཧུན་མེ་ཚོགས་པའི་རྒྱལ་པོ་ལ་དེ་ནི་ཡོད་དེ་མེད་དེ་ང་ཏང་ཟངས་དཀར་རི་ནང་ལ་ཕ་ཨ་བི་མེ་མེ་ཐོག་གེ་རྒྱལ་རབས་པའི་ཐོག་གེ་རྒྱལ་རབས་པའི་ང་ཏང་གཏེར་རི་ཡོད། དེ་རིང་ཟངས་དཀར་རི་མིང་ཁུར་ཏེ་རྒྱལ་རབས་པའི་གཏེར་གུན་ཁོ་རང་ངི་ཐོབ་པ་ཁ་ཅིག་དང་མཐུན་ཏེ་ཁོ་རང་ངི་གཉེན་དྲུང་པོ་ཁ་ཅིག་དང་མཐུན་ཏེ་དེ་ནི་དེ་གུན་བཅོམ་སྟེ་ད་དེ་རིང་ཁོང་གུན་ལ་མི་འདྲ་མི་འདྲ་FIR ཕོག་སྟེ་རྒྱ་གར་རི་ས་ཁྲིམས་དང་ནང་བཞིན་དེ་གུན་ལ་དེ་རིང་ཕོག་ཞིག་བཏང་ཡོད། དེ་ཙོགས་སེ་ཧུན་དེ་རྒྱལ་པོའི་ཁ་ཉན་ཏེ་དེ་ནི་དེ་རིང་ཨེན་སི་པ་ཡ་ཏོ་ཅོས་སེ་ནི་དེ་ནི་ང་ཞ་ཆོས་དཀོན་མཆོག་ཁུར་རེ་ནས་མི་ཞིག་ཨིན། ཆོས་དཀོན་མཆོག་ཁུར་རེ་ནེ་མི་མང་ལ་ལང་པོ་རེ་ཡིན། དག་ས་ཚུགས་པ་2013ནི་ཕར་ལ་ཅི་ཅོས་ཁན་བོ་བརྒྱ་ཆ་100ནང་ནེ་100། སྒམ་ཡུལ་ཡིན་འགྲོ་རྒྱལ་ས་ཡིན་འགྲོ་གང་ལུང་སའི་ནང་ལ་ཏེ་ནེ་ང་ཏང་ཅོས་སེ་བསྟན་ཏེ་བཏང་ཡོད། ཡང་ཁོང་ཚོ་སེ་ང་ཏང་ཅོ་ཅེས་མན་ཟེར་ཏེ་ཏེ་ནེ་ང་ཞའི་འགྲིག་ཅེས་མེད་རག། ཅི་ཞུ་ན་ཨི་NC་པར་ཊི་ཟེར་ཁན་བོ་རྒྱ་གར་ལ་རང་དབང་སོང་བའི་ཕར་ལ་ཇམ་མུ་ཀ་ཤི་མིར་ནང་ལ་ཏེ་ནེ་NC་པར་ཊི་ཡོང་ཏོག། གོ་མ་ང་ཏང་ཤེག་ཨབ་དུ་ལ། ཏེ་སྟིང་ནེ་ཕ་རུག་ཨབ་དུ་ལ། ཏེ་སྟིང་ནེ་ང་ཏང་ཨུ་མར་ཨབ་དུ་ལ། ཏེ་ནེ་ཏེ་རྒྱལ་ལ་ཐག་ཆད་གང་ཤེས་གང་ཤེས་ལངས་ཏོག། ཡང་ཏེ་ནང་ནེ་ཁ་ཅིག་ཞུས་ཏང་ནེ་ང་ཏང་ཟངས་དཀར་དང་ནུབ་ར་གཉིས་ཀ་MLA་སལ་ཏོག། མི་ནི་ཀ་ཨིན་ནའང་ཁོང་བོ་ནི་NCP་རང་ཨི་ཀིར་གི་ལེ་ང་ཏང་ངི་ལི་ཌར་ཁ་ཅིག་གི་རང་འདོད་ཟེར་ཏེ་ཟངས་དཀར་རི་མི་ནི་ཀ་ཏེ་ནེ་ཁོང་ངི་སུ་རུ་ཝེ་ལི་ནེ་ང་ཏང་ཀལ་ཏེ་ནོག། ཀ་ཟངས་དཀར་བའི་ང་ཏང་ནང་པ་ཡོད་པིན་རང་དུམ་ཏེའུ་ཤི་པེ་ཨ་ན་ཀལ་ཏེ་མ་ནིའུས་པ་ཡུ་ཙོགས་སེ་ང་ཏང་ཛེ་ནེ་ནིའུས་ཏོག། ཏེ་ན་ཙོགས་སེ་ང་ཏང་ཉེ་ཐུབ་ང་ཏང་ཇམ་མུ་ཀ་ཤི་མིར་ནང་ལ་ཡོད་ཟེར་ནི་ཟངས་དཀར་རི་ནང་ལ་ང་ཏང་ཌིས་ཊིག་གི་འདོད་པ་མ་ཉེ་ཞ་ཚང་མའི་མ་ང་ལ་ཡོད་པིན། ཨིན་ནའང་ཏེ་ནེ་ཐག་ཆད་སལ་རྒྱལ་ལ་ཏེ་ནེ་ཇམ་མུ་ཀ་ཤི་མིར་ནང་ལ་ཡེད་སལ་དོག། ཨིན་ནའང་ཟངས་དཀར་ཙོགས་སེ་གུན་ལ་མ་འོས་པ་ཡོད་པིན། ལ་དྭགས་ལ་ཟངས་དཀར་ལ་ཐོབ་ཅེས་དང་བོ་རང་ལ་དྭགས་ཙོགས་སེ་ལུང་པའི་ནང་ལ་ཅིག་ཅིག་ཁྱོང་མ་ཐུབ། ཁོང་པ་གུན་ལ་སྐྱོད་པའི་སང་ནི་ཏེའུ་ཙོགས་སེ་པར་ཊི་ནང་ལ་མི་གཅིག་གཉིས་རེ་ཏེ་ནེ་ང་ཏང་ལྟ་བ་སོན་ཏེ་མི་གཅིག་གཉིས་རེ་ཏེ་ནེ་ཅ་ན་སྐང་ཅེས་མ་ནི་གཞན་ཉམ་ཆུང་ངལ་བ་ཅན་དང་ཡུ་ཙོགས་སེ་སྒམ་ཡུལ་རེ་ཏེ་ནེ་ཡར་རྒྱས་སི་ཕི་ལ་ཅང་ཁ་ཅིག་ང་ཐོང་མི་རག། ཏེ་ཕི་ལ་ཏེ་ནེ་དེ་རིང་ཨི་ཐག་ཆད་པོ་ང་ཅག་དང་དང་པིན། དེ་རིང་ཨོ་ཕི་ཤལ་ལི་ཇོན་ཅོས་པིན། ཡུ་བི་ནང་ལ་ཅི་ཕི་དང་པིན་ཟེར་ནི་ང་ཏང་ངི་སྐུ་ཞབས་བསྟན་འཛིན་ལགས་པ་1995ནེ་ཕར་ལ་ཁོང་སི་ཊུ་ཌེནཊ་ཏེ་རྒྱལ་ལ་ང་སི་ཊུ་ཌེནཊ་ལ་ཡོད་པིན། ཏེ་རྒྱལ་ལ་ཁོང་ངི་ཟངས་དཀར་ལ་ཇར་མ་ནི་ནང་ལ་ཕྱག་ལས་མཛད་དེ་འདུག། ཟངས་དཀར་ལ་ཡུ་དགོས་ཤེས་ནོག། ཟངས་དཀར་ལ་ཅ་ཏར་རོཌ་དགོས་ཤེས་ནོག། ཟངས་དཀར་ལ་ང་ཏང་སེ་པ་རེཊ་ཌིས་ཊིག་དགོས་ཤེས་ནོག། ཟངས་དཀར་མི་མང་ལ་འོས་པའི་ནང་བཞིན་ཐོབ་མི་འདུག་ཟེར་ཏེ། དེ་རིང་བསྟན་འཛིན་ལགས་པ་ཏེའུ་བཞུགས་ཡོད། པ་དུ་མའི་ཀོན་སི་ཊི་ཊུ་ཨེན་སི་ཀོང་རེས་སི་མི་མང་གུན་ཡོངས་པའི་ཁོང་ངི་རབ་ལ་ལ་དྭགས་མན་པ་ཇམ་མུ་ཀ་ཤི་མིར་མན་པ་ང་ཏང་རྒྱལ་ས་ལྡི་ལི་ནང་ལ་མ་ཕོས་པའི་ཡར་རྒྱས་རྒྱས་ཤེས་ཕི་ལ་ཏེ་ནེ་ང་ཡ་ཡོངས་ཨིན། ལག་པ་སབ་ནང་བྷ་ར་ཏི་ཡ་ཇན་ཏ་པར་ཊི་གུན་ལ་སྐྱོད་པའི་ཡུ་ཙོགས་སེ་ཏེ་ནེ་ང་ཏང་ཡུལ་ལེ་སྒམ་ཡུལ་ལེ་ང་ཏང་ཀ་ཟུག་ཞིག་ལྟ་བ་ཡོད། དེ་རིང་སྒམ་ཡུལ་ལེ་ནང་ལ་ཏེ་ཀ་ཡུལ་ཤ་ལི་ཙོགས་སེ་ནང་ལ་ཏེ་ནེ་གྲོང་པ་ཧ་ལམ་12 13ཙོགས་སེ་མ་ནེ་མེད་ཀྱག། དང་དེ་རིང་ཏེ་ནང་ལ་ཧ་ལམ་བྱེ་བ་ཏེ་ནེ་45ལམ་སེང་ཆེན་སོང་སྟེ་ནོག། ཀ་ཟུག་ལ་ཐོབ་སྟེ་ནོག་ཞུ་ན་ཏེ་ནེ་ལག་པ་དང་པྲེ་སི་ཌེནཊ་སབ་ནང་ཏེ་ནེ་ང་ཏང་བྷ་ར་ཏི་ཡ་ཇན་ཏ་པར་ཊི་རྒྱ་གར་གཞུང་གི་ནང་ལ་དཔའ་བོ་ན་རེན་དྲ་མོ་དི་ཙོགས་སེ་ལ་དྭགས་སི་ནང་ལ་ཏེ་ནེ་ང་ཏང་ཕེ་རྒྱ་མཚོ་ནེ་ཏེ་ནེ་ང་ཏང་ནོར་བུ་རེན་ཏེ་ཁྱོང་ཁན་ཡུ་ར་ཙོགས་སེ་ཡོད་ནི་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ཙོགས་སེ་དཔའ་བོ་ནང་ཁྱུད་ཅན་བཞུགས་སེ་ཡོད་པའི་ཏེ་བཀའ་དྲིན་ལ་དེ་རིང་ལ་དྭགས་སི་ནང་ལ་འགྱུར་བ་ཆེན་མོ་ཡོང་། ལ་དྭགས་སི་རྨི་ལམ་ཡོད་པིན། ཞིང་གཤེགས་དམ་པ་བ་ཀུ་ལ་རིན་པོ་ཆེ་ལབ་ཞ་ཡོད་པིན། ལ་དྭགས་སི་ནང་ལ་UT་གལ་ཏེ་ང་ཏང་ཐོབ་སྟེ་ན་ནི་ཇམ་མུ་ཀ་ཤི་མིར་ལ་ང་ཏང་གོམ་ཚོར་བཏང་འདུག་ཟེར་ཏེ། ཏེ་ནེ་ཏེ་UT་སུས་བཏང་ནོག་ཟེར་ནི་བྷ་ར་ཏི་ཡ་ཇན་ཏ་པར་ཊི་བཏང་ནོག་ཟེར་ཏེ་ཏེ་ཡ་ལ་མཁས་པ་གུན་ནི་ཏེ་ནེ་ང་ཏང་མོལ་ཏེ་སྐྱོད་ཡོད། དེ་རིང་ང་ཏང་མིང་ལ་ང་ཏང་མིང་ནི་ཏེ་རྫོང་རྫོང་ལ་ཐོང་ཐོ་རེ་ཟངས་དཀར་རི་ནང་ལ་མ་འགྱུར་བ་ཆེན་མོ་ཡོང་ཅེ་ནོག། ཉེ་ཞ་ཚང་མ་ཞུས་ཏེ་ནོག། ང་ཏང་ཟངས་དཀར་རི་ནང་ལ་ཌིས་ཊིག་སལ་ཅེས་ནོག། ཧ་ལམ་ནུབ་རའི་ནང་ལ་ཁོང་ངི་སལ་ཅེས་ཨིན་ཟེར་ནོག། ཟངས་དཀར་ལ་ཡང་ནུབ་ར་ཌིས་ཊིག་སལ་འདུག་ཟེར་ཏེ་ཨི་ཁྱི་དང་པི་ཤི་NC་དང་ཀོང་རེས་གཉིས་ཀ་གཅིག་སོང་སེ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་ཡོང་ཅེས་མེད་ཁན་ཅོ་ཟེར་ནོག། ང་ཏང་ཌིས་ཊིག་གི་ཀ་ཡུལ་ཀ་ནེ་མ་སྐྱོན་མ་ཆེན་མོ་ལེབ་ཅེ་ནོག། ཏེ་ཕི་ལ་ཏེ་ནེ་ཉེ་ཞ་ཚང་མ་རང་ངི་དད་ཁུར་ཏེ་ཡོང་ཅེས་ཅན་ནི་ཕྲ་ཕྲུག་གི་དད་ཁུར་ཏེ་མ་ཕྱག་ལས་གང་ཤེས་མཛད་དེ་དག་ས་ལག་པ་སྐུ་མདུན་ནེ་ཞུ་ཙོགས་སེ་ཟངས་དཀར་རི་ནང་ལ་ཀོན་སི་ཊི་ཊུ་ཨེན་སི་གསུམ་ཡོད་དེ་ནོག། ང་ཏང་སྤ་རུམ་ཀོན་སི་ཊི་ཊུ་ཨེན་སི། དཀར་ཤ་སྟོད་ཀོན་སི་ཊི་ཊུ་ཨེན་སི། ལུང་ནག་ཅར་ཀོན་སི་ཊི་ཊུ་ཨེན་སི། ཨི་ཀོན་སི་ཊི་ཊུ་ཨེན་སི་གསུམ་མི་ནང་ལ་ཏེ་ནེ་ང་ཏང་ངི་བྷ་ར་ཏི་ཡ་ཇན་ཏ་པར་ཊི་མེན་ཌེཊ་ཀ་སུ་བཞེངས་སེ་ཡོད་ན་ཉེ་ཞ་ཚང་མས་ཁྱོད་ཁྱོད་ང་ང་མེད་རེ་ལ་ཨ་ཅོ་ཨ་ཅེ་ནོ་མོ་གུན་ཚང་མ་ཕྱི་ནང་ཚང་མ་གཅིག་སྒྲིལ་མཛད་དེ་བརྒྱ་ཆ་100ནང་ནེ་ཀར་གིལ་ལ་ཀལ་གོས་སེ་ནོག། སྐལ་ལེ་ཏེ་ནེ་ཉེ་ཞ་ཅི་གྲུབ་འབྲས་བིང་འདུག། ཉེ་ཞ་མིག་ནི་ཨེ་ན་ཟླ་གཅིག་གཉིས་སི་ནང་ལོགས་ལ་ཉེ་ཞ་གཟིགས་ཤེས་སི་མཐོང་ཅེས་ནོག། སྐྱོད་པའི་དག་ས་ལག་པ་ས་བའི་ཞུ་ཙོགས་སེ་འི་པར་ཊི་ནང་ལ་ཏེ་ནེ་ང་ཏང་ང་ལང་ཕྱག་ལས་མ་གང་ཤན་མཛད་དེན་ཅིག་ཏ་ཨིན་ནོག། ཡང་ཁོང་ངི་ཏེ་བོ་མོལ། འི་པར་ཊི་ནང་ཏུ་ཟུག་ལྟ་བ་ཐུང་ཁན་ཅིག་ཁྱོང་ཅན་ཀ་པར་ཊི་བའི་བརྒྱ་ཆ་ཡེ་ནང་ནི་ཏེ་ནེ་ང་ཏང་རེན་ནེ་ཁྱོང་ཡེ་ནེ་ཏེ་བོ་སྒམ་ཉུལ་ཚུགས་པ་ལེབ་བཅུག་ཅེས་ཟེར་ཏེ། ཏེ་ནེ་ང་ཏང་རང་སྐྱོང་ཚོགས་པ་ཀར་གིལ་ལི་ནང་ལ་ང་ལ་ཉེ་ཞ་མི་མང་སི་བཀའ་དྲིན་ལ་ཐུགས་རྗེ་བཀའ་དྲིན་ལ་རང་སྐྱོང་ཚོགས་པའི་འཛིན་སྐྱོང་གི་ཚུལ་ལ་ཏེ་ནེ་ཟླ་ཧ་ལམ་ཧ་ལམ་ཟླ་18་ཙམ་ཞིག་ཕྱག་ལས་ཌིས་ཊྲིག་མ་ཚད་ད་པུ་ར་ང་ཏང་ལ་དྭགས་སི་ནང་ལ་ཕུལ་ཅེས་སི་སྐབས་ཅིག་ཐོབ། མདོར་བསྡུས་ཤིག་ངས་ཞུ་ནི། ཏེ་ནེ་ཏེ་ག་ལ་ཡི་སི་ཡོད་ཟེར་ནི་ཏེ་ནེ་ངས་ཅི་དང་གང་ཅི་ང་ཏང་ཆོས་ཏེ་ཡོད་ཟེར་ན་མ་ཉལ་བ་ཅན་ཕྱུག་པོ་ཁ་པེས་མ་ཐ་ལ་འོར་བཏང་སྟེ་ཡོད་ཤིག་མེད་ཤིག་ཚང་མ་ཀུན་སྙོམས་ལ་སལ་ཡོད། དཔེ་དེ་ནང་ལ་ང་ཏང་སྟོད་ཀར་ཤེ་ནང་ལ་ཉེ་ཞ་བློག་ཁྱོངས་སེ་དེ་རིང་མ་ནེ་ཏེ་ཕྱག་ལས་ཚང་མ་ཉེ་ཞ་བི་ཌི་ཨོ་ནང་ཅི་ས་གང་ཐོག་ནི་ཕན་ཀ་ཟུག་ཤིག་ང་ཏང་བློག་རྒྱུ་ཏེ་ཡོད་ཏེ་ཉེ་ཞ་ཐོབ་ཨིན་ཅིག་ཏང་ཨིན་ནོག། ཏེ་ན་ཙོགས་སེ་ང་ཏང་ཟངས་ལེ་ནང་ལ་ང་ཏང་ནའི་བད་ཁྱོངས་སེ་བཏང་སེ་ཡོད། ལུང་ནག་ནང་ལ་ནའི་བད་གཉིས་གཉིས་ཁྱོངས་སེ་བཏང་སེ་ཡོད། པཊ་ཝ་ར་ཧལ་ཀ་ང་ཏང་དགུ་ཁྱོངས་སེ་བཏང་སེ་ཡོད། གི་ད་ཝ་ར་ཧལ་ཀ་ང་ཏང་གསུམ་ཁྱོངས་སེ་བཏང་སེ་ཡོད། PMGSY སི་རོཌ་ཐོག་གི་ཞུ་ནི་ང་ཏང་སྟོང་སྡེ་ནང་ལ་བྱེ་བ་བརྒྱད་དེ་ལམ་ང་རང་ཇན་ཌ་བཏགས་སེ་ཡོང་སྟེ་སར་ཝེ་ཅོས་སེ་སབ་མིཊ་ཅོས་སེ་མདང་2018་སང་ང་ལ་ཧ་ལམ་རོཌ་གུན་གྲུབ་སྟེ་ཏེ་ནེ་ངས་ཉེ་ཞ་མི་མང་གུན་ལ་ཕུལ་ཏེ་ཡོད། ཏེ་ན་ཙོགས་སེ་ལུང་ནག་ནང་ལ་ང་ཏང་བྱེ་བ་45འི་ང་ཏང་ལམ་PMGSY དག་ས་སྟེ་ཐ་ནེ་ཡོད་དེ་ནོག། ཕུལ་ཅེས་སི་སྐབས་བཟང་པོ་ཐོབ། ལང་མི་རི་ཤིང་གི་ནང་ལ་བྱེ་བ་ལྔ་དང་ཏེ་ནེ་ང་ཏང་ལག་50འི་ཏེ་ནེ་ཨ་ཟུག་ཕུལ་ཡོད། ང་ཏང་རོཌ་ཕུལ་ཡོད། ཏེ་ལ་ཙོགས་སེ་སྨན་ཁང་གི་ཐོག་ནེ་ཞུ་ནི་ང་ཏང་སྡོམ་ཀར་གིལ་ཌིས་ཊྲིག་གི་ནང་ལ་མེ་ཌི་ཀལ་ཨེཌ་སེན་ཊར་ཟེར་ཏེ་ང་ཨི་སི་ཡོད་ཡ་ལ་ཨེག་ཛི་ཀིའུ་ཊིབ་ཀའུན་སི་ལར་ལ་ཡོད་ཡ་ལ་20་ཡོད། ཏེ་20འི་ནང་ནེ་ཏེ་ནེ་10་ཟངས་དཀར་ལ་ཁྱོངས་ཏེ་ཉེ་ཞའི་ཟངས་དཀར་པའི་ཕུལ་ཡོད། ཡང་ཏེ་ནང་ལ་ང་ཕ་དུམ་མི་ཀའུན་སི་ལར་ཨིན་ཟེར་ཏེ་ཕ་དུམ་ལ་མང་ང་མ་བོར་བན་ཚང་མའི་ནང་མང་ང་སྟོད་ལ་རེ་ཅེས་འདུག་ཟེར་ཏེ་སྟོད་ལ་བཏང་སེ་ཡོད། ང་ཏང་བཞི་ལུང་ནག་ལ་བཏང་སྟེ་གཉིས་ནེ་ང་རང་ཕ་དུམ་ཀོན་སི་ཊི་ཝེན་སི་ས་ལ་པི་ནང་ཏི་ཤུ་ཁྱོངས་ཏེ་ཌོག་ཊར་ནང་སི་ཊབ་སེ་ཚང་མ་བཏང་སེ་སྐྱོད་པིན། སྐྱོད་པའི་ང་ཏང་ང་ལ་འདུག་ཡ་ལང་ཅང་དབྱེ་བ་མེད་ཁན་ཅིག་མ་མང་པོ་ཞུ་ཅེས་ཡོད། ཏེ་ནང་ཊའིམ་མང་པོ་ཤ་རུག་ཏོ་ཕི་ལ་དབྱེ་བ་མེད་ཁན་ཅིག་ནོག། ཏེ་ནེ་དག་ས་ལག་པ་ས་བའི་ཏེ་གུན་ང་ཏང་མི་མང་ཀ་ནེ་ཞུས་མཛད་དེ་ཏེ་ནེ་ང་ཏང་ཚང་མ་ཨིན་ན་སྐྱོད་ཟེར་ཏེ་ཞུས་ཏེ་ནོག། གཞན་དང་ཡུལ་ཙོགས་སེ་པར་ཊི་ནང་ལ་རྐུན་མ་མི་མགོ་ཧོ་མར་ཧོར་ཧེན་མ་མང་པོ་ཡོང་ཁན་ཡོད་ཀྱག། ཨིན་ནའང་ང་ཏང་ལ་ཏེ་ཙོགས་སེ་འོས་ཤེས་མེད་ཀྱག། ཉེ་ཞ་ཚང་མ་དེ་རིང་ངི་ཕ་ལ་ཧ་ལེ་ཨོང་ལེ་ཟེར་ཏེ་ང་ཁྱོད་ཁྱོད་མ་ཏང་ལ་རང་རང་ངི་ཡུལ་ལི་ནང་ལ་རང་རང་ངི་གཉེན་དྲུང་པོ་རང་རང་ངི་མཛའ་བོ་ངོ་ཤེས་རང་རང་ངི་ཕ་ཕེ་ཕུན་ཚང་མ་གཅིག་སྒྲིལ་མཛད་དེ་ད་ལན་ང་ཏང་རྒྱལ་ཁབ་ནང་ལ་མ་འབྱུང་ཁན་ནི་འབྱུང་ཅེས་ཅན་པོ་ལ་དྭགས་སི་ང་ཏང་རང་སྐྱོང་ཚོགས་པ་ཀར་གིལ་ལི་ནང་ལ་ཉེ་ཞའི་བརྟན་བརྟན་ནི་བཏང་སྟེ་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཏེ་ནེ་ཕྱག་པོ་ཡང་དང་པོ་མཛད་ཅེས་ནོག། སྐུ་ཞབས་ང་ཏང་བསྟན་འཛིན་ལགས་པའི་ཕྱག་པོ་ཡང་དང་པོ་མཛད་ཅེས་ནོག། བྷ་ར་ཏི་ཡ་ཇན་ཏ་པར་ཊི་ཕྱག་པོ་དང་པོ་མཛད་ཅེས་ནོག། ན་རེན་དྲ་མོ་དི་ཕྱག་པོ་དང་པོ་མཛད་ཅེས་ནོག། གཞན་དང་ང་ཞ་ཙོགས་སེ་ཉམ་ཆུང་ངལ་བ་ཅན་ཅིག་རེ་ཟི་ཚོགས་ཀ་ནེ་ཕྲུ་གུ་ཞིག་དེ་རིང་ཡུལ་ཙོགས་སེ་ཤི་དེ་ནང་ལ་ཡོང་ཅིག་ཉམ་པོ་སྐུ་གཞོན་ཁ་ཅིག་རང་རང་ངི་ཁེ་དང་གོས་ས་ལྟོས་སེ་ཧང་པ་ཅག་ཁན་མང་པོ་འདུག། ང་ནང་ལའང་ཀོང་རེས་བཏུམ་སྟེ་རང་ངི་ཁེ་ཕི་རང་ངི་ཐི་ཀ་དར་ལེ་ཧེ་ཕི་ལ་མི་མང་ལ་མགོ་འོར་ཏེ་2018འི་ནང་ལ་ཉེ་ཞ་ཚང་མ་ཏེ་ཚང་མ་ངོན་ཏོ་ཙོགས་སེ་ཡང་ཟུས་མེད་ཀ་ཆ་ཅེས་མ་ནོག། ལ་དྭགས་སི་ཀ་ར་ཏང་ཡོད་ནི་འཇམ་དབྱངས་ཚེ་རིང་རྣམ་རྒྱལ་དེ་རིང་རྒྱལ་རབས་ནང་མ་འབྱུང་ཁན་ཅིག་བྱུང་སྟེ་ཁོང་ངི་རྐང་པ་ཅག་ཅེས་མི་འདྲ་མི་འདྲ་མི་10་90་ཅོ་ཡོད། ཏེ་གུན་ཉེ་ཞ་ཚང་མ་འཁྲུལ་ཅེས་མ་ནོག། དེ་རིང་ནི་ཕ་ལ་ཏེ་ཅི་ངན་མེད་སང་རྒྱལ་ལ་མ་རྒྱལ་ལ་ཅེས་ཏེ་བརྒྱ་ཆ་100ནང་ནེ་100་ཏང་བཅུག་ཅེས་ནོག། ཏེ་ནེ་ང་ཏང་ཚང་མ་མཇལ་ལེན་འདུག་ཅེས་ནོག། ཚང་མ་ཡང་ལན་ཅིག་སྙིང་ཐག་པ་ནེ་ཐུགས་རྗེ་ཆེ། ཨེ་ཙམ་ཏེ་ནེ་ངའི་ཁ་བདེན་ཏེ་བློག་ཀོང་རེས་ཀ་མི་ཊི་ཨེགས་པྲེ་སི་ཌེནྚ་ཁ་བདེན་ཏེ་རྒྱལ་པོ་ས་བའི་ཁ་བདེན་ཏེ་ཨི་ཀ་ང་ཉམ་པོ་ང་ཀ་ངོ་ཆུ་ཆུང་ཟེར་ས་ཉེ་ཞའི་ཀ་ངོ་རི་ཛག་ཟེར་ས་ཉེ་ཚང་མ་སྐྱོད་ཅེས་པོ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཚང་མ་ཇུ་ལེ།